ଆରେ ଆସିଛୁ ଏକେଲା ହୋଇ ରେ ପାଗେଲା, ଯିବୁ ବି ଏକେଲା ହୋଇ। ହଏ, ହଏ। ନନିଲ। ଆରେ ଗଲା ବେଲେ କେହି ସାଙ୍ଗେ ନାଇଁ ଯାଉନ୍, ଯିବୁ ତୁଇ ମଶାଣ ଭୁଇଁ। ଯିବ ରେ, ଯିବ ରେ, ଯିବ ରେ। ହଁ। ଦିନେ ହେଲେ ମାଟି ଘଟ ମାଟିରେ ମିଶିବ। ମିଶିବ। ଜୀବ ଥିଲା ବେଲେ ସିନା ସବୁ ମୋର ମୋର, ଇ ଜୀବ ଗଲା ବେଲେ ଇ ପିନ୍ଧିଲା ବସନ ବି ନୁହେଁ ତୋର। ଯେତେ ଧନ ଜନ ସମ୍ପତ୍ତି ଅର୍ଜିଥିଲେ କାଣା ଆମେ ବୁହି ନେମା କେଁ? ମହାଭାରତ ଯୁଦ୍ଧ କେନ୍ଥିର୍ ଲାଗି ହେଇଥିଲା? କାଏଁଥିର୍ ଲାଗି ଗୋ? ରାଜ୍ୟ ପାଇଁ ହେଇଥିଲା। ହଁ। ସେ ରାଜ୍ୟ ଆଜି ପର୍ଯ୍ୟନ୍ତ ପଡ଼ିଛେ, ପଞ୍ଚୁ ପାଣ୍ଡବ ବୋହି ନେଲେ କି କୌରବ ବାହିନୀ ବୋହି ନେଲେ କି? ଆରେ ଆସିଛୁ ଏକେଲା ହୋଇ ରେ ପାଗେଲା, ଯିବୁ ବି ଏକେଲା ହୋଇ। ଆସିଛୁ ଏକେଲା ହୋଇ ରେ ପାଗେଲା, ଯିବୁ ବି ଏକେଲା ହୋଇ। ଗଲା ବେଲେ କେହି ସାଙ୍ଗେ ନାଇଁ ଯାଉନ୍, ଯିବୁ ତୁଇ ମଶାଣ ଭୁଇଁ। ଆରେ ପାଗଲା ମନ, ଆରେ ଅବୁଝା ମନ, ଦିନେ ନ ଭଜିଲୁ ରାମ ନାମରେ, ଦିନେ ନ ଭଜିଲୁ କୃଷ୍ଣ ନାମରେ, ଆରେ ପାଗଲା ମନ। ରାଧେ ରାଧେ। ମର୍ତ୍ତ୍ୟ ମଣ୍ଡଳେ ଜନ୍ମ ହୋଇ ଦେବତା ହେଲେ ମଧ୍ୟ ମରଇ। ସମସ୍ତଙ୍କର ଜନ୍ମ ହେତୁ ମୃତ୍ୟୁ। ହଁ, ହଁ। ନନିଲ। ତେଣୁ କରି କରି ଆମେ ଶାସ୍ତ୍ରରେ କବିମାନେ ପଦେ କଥା ଲେଖିଲେ। କାଇଁ ବୋଲି ଗୋ? ମାକେ ମାର୍। ହଁ। ଆର୍ ଶାସ୍କେ ଧର୍। ଧର୍। ମାକେ ମାର୍ ଆରୁ ଶାସ୍କେ ଧର୍। ଧର୍। ଭେବ ସଙ୍ଗେ ପିର୍ତି କର। ତମେ କରୁଥା ମା, ତମର ଭେବ ସଙ୍ଗେ। ଯେ ମା, ହେଥିର୍ ଲାଗି ଏବେ ଟାବଲ ଗୋଟେ ବନେଇଛେ ମୋର୍ ମାକେ ମାରବା ଲାଗି। ମାକେ ମାରବେ, ତୁମେ କାଣା ବୁଝିଲ? ମାକେ ମାରବାଲେ ସେ ଆମର ମେଇ ଛେଲକେ ମାରବାର ଅଛି କି ନି ଗୋ? ନାଇଁ ଗୋ ପିଲା, ଭାଗବତର କଥା ବୁଝବାକେ ପଡସି। ଉପର ଉପର ଛୁଲକାକେ ଦେଖିକରି ମୁମଫୁଲି ଘିନଲେ ନାଇଁ ହୁଏ, ଭିତରେ କେନ୍ତା ମଝି ଅଛେ ସେଟା ଶୁନବାର ପଡସି। କାଲିର ମୁମଫୁଲି ବାରି। ମାକେ ମାର୍ ଅର୍ଥ ହେଲା, ମା ଅର୍ଥ ହେଲା ମନ। ଆମର ଯେନ୍ ଖରାପ ମନଟା ଅଛେ, ଖରାପ ଚିନ୍ତାଧାରା ଯେତେବେଲେ ଚିନ୍ତା କରସୁଁ, ହଁ, ହଁ। ଖରାପ ମନଟାକେ ମାର୍। ମାର୍। ଇଟା ହେଲା ମାକେ ମାର୍। ମାକେ ମାର୍। ଶାସ୍କେ ଧର୍। ଶାସ୍କେ ଧର୍ ବେଲେ? ଶାସ୍କେ ଧର୍ ବେଲେ ଆମେ କଲିଯୁଗରେ ଶାସ୍ତ୍ର କଥାକେ ଧରିକରି ଯଦି ଆଗକେ ଚାଲମା, ହଁ, ହଁ। ବେଲେ ଦୁଇ ପାଦ ଆଗକେ ବଢ଼ି ପାରମା। ପାରମା ଗୋ। ମାକେ ମାର୍, ଶାସ୍କେ ଧର୍। ଧର୍। ଭାଇବ ସଙ୍ଗେ ପିର୍ତି କର୍। ଭାଇବ ସଙ୍ଗେ ପିର୍ତି। ଭାଇବ ଅର୍ଥ ହେଲା ଭାବ। ଭାବ। ସମସ୍ତଙ୍କର ଠାନରେ ଆମେ ଭାବ ରଖିକରି ମା, ବାପା, କକା, ବାବା, ଦାଦା, ଭାଇ, ଛୋଟକେ ଛୋଟ, ବଡ଼କେ ବଡ଼ ବୋଲିକରି ସମସ୍ତଙ୍କର ଭାବ ରଖିକରି ଆମେ ଚାଲମା। ହୟ ଗୋ। ସେଥିର୍ ପାଇଁ କଲିଯୁଗର ଆୟୁଷ କେତେ ଅଛି? କେତେ ଅଛି? 4,32,000 ବର୍ଷ। ହଁ। 4,32,000 ବର୍ଷ। ଇ କଲିଯୁଗ ହେତେ ବରଷ ଜିଇଁବା? ହଁ, କିନ୍ତୁ ଭୀମ ଭୋଇ କହିଲେ, ହଁ। ଇ 4,32,000 ବର୍ଷ କଟି ଯାଇପାରେ। ହୟ ଗୋ। ମଣିଷ ଅନ୍ୟାୟ ଅତ୍ୟାଚାର କରି ବସବେ, ପୁଣ୍ୟ ଅଂଶଟା କମିଯିବା, ହଁ। ପାପ ଅଂଶଟା ବଢ଼ିଯିବା। ବଢ଼ିଯିବା। ବୋଇଲେ ଇ କଲିଯୁଗରେ କାଣା କାଣା ଘଟିପାରେ ବୋଲିକରି କବି ଲେଖିଛନ୍। ଆର୍ ଫେର୍ ଘଟବା ତାର୍। ଆଗୋ ଭୈରବୀ ଡାକରେ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। ଆଗୋ ଭୈରବୀ ଡାକରେ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। 64 ଯୁଗ୍ନୀ ଖର୍ପରକୁ ଘେନି ବୁଲି ଖାଇବେ ମାଉସ। ଶୁଣ ଶୁଣ ମୋହର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ, ଶୁଣ ଶୁଣ ମୋହର ଭାଇ। ରାଧେ ରାଧେ। 7 ଦିନ 7 ରାତି ଘୋର ଅନ୍ଧକାର ହେଇଯିବା ଗୋ ପିଲା। ମା ଦୁର୍ଗାଙ୍କର 64ଟା ଯୁଗ୍ନୀ ଗାଁ ଗାଁ ବୁଲିକରି ମଣିଷଙ୍କର ମାଂସକେ ଖାଇବେ। ଏ ମା, ବଏଲର ନେ ଖାନ୍? ଇ କଲିଯୁଗରେ ମଣିଷ ପାପ କରି ବସିଲେ ଆଉ ଦେବୀ ଦେବତା ବଏଲର ଖାଇବେ କି? ହଁ। ମଣିଷଙ୍କୁ ଭକ୍ଷଣ କରିବେ। ଏ ମା, ମାନେ ଖାଉଛେ ନା ବଏଲେ ତ ମୁଇଁ ଚେନ୍ନାଇ ଫାରାର। ଚେନ୍ନାଇ ଥି କାଁ ଦେବୀ ଦେବତା ନାଇଁ ନ? ଆମର ଚେନ୍ନାଇ ନେ କେଟା ଗୋଟେ ଦେବୀ ଦେବତା ନାଇଁ। ଅନ୍ୟାୟ ଅତ୍ୟାଚାର ଯେତେବେଲେ ବଢ଼ିଯିବା, ଆର୍ କାଣା କାଣା ଘଟିପାରେ ବୋଲିକରି ସନ୍ଥ କବି ଭୀମ ଭୋଇ ଲେଖିଛନ୍। ଆର୍ କାଣା ଘଟବା? ଆଗୋ ବାପା ସାଙ୍ଗେ ଝିଅ ପିରତି କରିବ ରେ ଭାଇ ସଙ୍ଗତେ ଭଉଣୀ। ଆଗୋ ବାପା ସାଙ୍ଗେ ଝିଅ ପିରତି କରିବ ରେ ଭାଇ ସଙ୍ଗତେ ଭଉଣୀ। ଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବେ ହାଣି। ଶୁଣ ଶୁଣ ମୋହର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ। ଶୁଣ ଶୁଣ ମୋହର ଭାଇ। ନାନୀର ଇ ମାଟିର ପିଣ୍ଡ, ଭଗବାନ ଯେତେବେଲେ ମଣିଷଙ୍କୁ ତିଆରି କଲେ, ସର୍ବପ୍ରଥମେ ମାଟିରେ ତିଆରି କରିଥିଲେ। ହଁ। ଯେତେବେଲେ ମାଟିରେ ତିଆରି କରିଥିଲେ, ସର୍ବଶ୍ରେଷ୍ଠ ଜୀବ ହେଲା ମଣିଷ ଜନ୍ମ। ମଣିଷ। ତ ସମସ୍ତେ ଦେବତା ମାନେ ପଚାରିଲେ ଯେ ମଣିଷଙ୍କୁ ତୁମେ ମାଟିରେ କାହିଁକି ତିଆରି କରିଛ, ବାର ବାର ସେ ଉଧୁରି ଯାଉଛି। ତାପରେ ଯାଇକରି ଆମକୁ ମାଂସ ଏବଂ ହାଡ଼ରେ ତିଆରି କଲେ। ହୟ ଗୋ। ମାଟି ଦିନେ ଆରେ ମିଶି ଯିବା, ମିଛ ମାୟା ଆରେ ଖେଲ ଘର ସରି ଯିବା। କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ପାନି ନି ସା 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 ସା, ପାନି ନି ରେ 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 ରେ। ସା ରେ ରେ ଗା ଗା ସା ରେ ରେ ନି ସା ସା, ପାନି ରେ ମା ପା ଧା ନି ସା, ମା ପା ଧା ନି ସା, ମା ପା ଧା ନି ସା। ମାଟିର ପିଣ୍ଡ, ଆରେ ମାଟି ଦିନେ ମିଶି ଯିବା। ଲା ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ବଏଲେ ଏକେଲା, ଏ ତୁଇ ଯିବୁ ରେ ମନ ଏକେଲା, ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାଅନ୍, ହାୟ ରେ ପାଗଲା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ମାନବା। ଜଞ୍ଜାଳ ଜାଳ ରୂପେଣ କାଳ ରୂପେଣ ଧୀବରା। କବି ଲେଖିଲେ, ଇ ସଂସାରଟା ଗୁଟେ ପରେ ସମୁଦ୍ର ଆଏ। ସମୁଦ୍ର, ପୃଥିବୀ ଗୋଟେ ସମୁଦ୍ର। ହଁ। ହଁ। ଇ ସମୁଦ୍ର ଭିତରେ ଯେତେ ମଣିଷ ଜାତି ଆମେ ଜନ୍ମ ହେଇଛୁ, ହଁ। ହେ ସମୁଦ୍ର ଭିତରେ ଆମେ ଗୁଟେ ଛୋଟ ଛୋଟ ମାଛ। ମାଛ ଆଏ ଗୋ। ଏ, ସବସେ ହୁସିଆର ମାଛ ବେଲେ ସେ ଭିତରୁ ମୁଇଁ। କେନ୍ ମାଛ? ତୁରୁ। ତୁରୁ ମାଛ ବୋଲୁଅଛେ, ମୁଇଁ ସବକର ଗୁରୁ। ଆରୁ କେନ୍ତା କରି ସରଲି ଦେବି ଜାନି ନାଇଁ ପାରୁ ଗୋ ମାଛ ବିଷର ପାନି। ଯେନ୍ ଯେନ୍ଟା ପୁରାଣର କଥା ଇଲେକେ କହେବ ତମେ। ଯେତେ ବଡ଼ ମାଛ ହେଲେ ବି ତ ଦିନେ ନା ଦିନେ କେଉଁଟର ଜାଲେ ପଡ଼ମା ଏକା। ହଁ, ହଁ। ଆଚ୍ଛା, ଆମେ ଯଦି ମାଛ, ହଁ। ଆମକୁ ଧରବା ପାଇଁ କେନ୍ କେଉଁଟ ଅଛେ? ଏ ମା, ଆମର୍ ଗାଁର ମାଖନୁର ବୁଆ ବେଲେ ଗୋ, ଗରି ଗୋଟେ ନେସି। ନାଇଁ, ନାଇଁ, ହେଟା ମାଛକେ ସିନା ଧରସନ୍। ହଁ। ଆମେ ଯଦି ମାଛ ବେଲେ ମାଛକେ ଧରବା ପାଇଁ ଜାଲ ବିଛେଇଛେ କାଲ ରୂପୀ ଯମ। ଯମ, ଯମ। ଦିନେ ନା ଦିନେ ଆମେ ଗରିକେ ଠୁକମା, ହଁ। ବୋଇଲେ ସେଇ ଯମ ରାଜା ଆମକୁ ଘିଚି କରି ନେଇଯିବେ। ନେବେ, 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 ନେବେ। ଇ ତୁଇ ଆଇଛୁ ବଏଲେ ଏକେଲା, ଏ ତୁଇ ଯିବୁ ରେ ମନ ଏକେଲା, ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାଅନ୍, ହାୟ ରେ ପାଗଲା। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଆମର୍ ଜାନି ପରିବାରରୁ ଆମର୍ ଦୁଇ ଜଣ ବଡ଼ ମା, ଶାନ୍ତି ମିତା ଜାନି ଏବଂ ଆଉ ଗୋଟେ ମା ନିଆମତି ଜାନି। ଗୋଟେ ନିଆଁ ଜଲି ଯାଉଛି ଆଉ ଗୋଟେ ଶାନ୍ତି ହେଇଯାଉଛି ନା? ହଁ, ଫଟୋ ଗୋଟେ ଉଠେଇ। ବୋଲେ ଗୋଟେ ନିଆଁ ଜଲାଲେ ଗୋଟେ ଶାନ୍ତି। ହଁ, thank you. ଭାନୀପାଟଣାରୁ ଆମକୁ ଦେଖବାର୍ ଲାଗି ଆସିଛନ୍ ଆମର ମା ମାନେ। ଆଜି ସବୁ ନାରୀ ଶିକ୍ଷା କଥା କହନି। ଆଜ୍ଞା, ହରବର ହେଲେ ଥୋଡ଼ି ହେବା। ମୋର୍ ନା ବହୁତ ଗୁଡ଼ାଏ ପୁରାଣ ଅଛେ, ଆରାମ ସେ ଧୈର୍ଯ୍ୟ ଧରି ରଖଲେ ଯେ ହେବା। ହୟାଡୁ ହେଲେ ଘିଚ। ହରବର ନାଇଁ ହୁଅନ୍ ଆଜ୍ଞା, ରାଧାର ଜନ୍ମ, କର୍ମ ସବୁ କଥା କହେବି, କିନ୍ତୁ ଧୈର୍ଯ୍ୟ ରଖିକରି ଆପଣମାନେ ଦୟାକରି ଟିକେ ଶାନ୍ତି ଶୃଙ୍ଖଳା ରକ୍ଷା କରିବେ। ସେଇ ଜାନି ପରିବାରକୁ ମା ଜଗତ ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ଛତ୍ର ଆଡ଼ିକ ରଖିଥାନ୍ତୁ। ବୋଲ ଆନନ୍ଦେ ଏକବାର ହରି ହରି ବୋଲ। আগন্তু রাজবহুলক্ষ্মী সকলার্থসিদ্ধি আর্বাসনং দুষ্টবিনাশ হেতু হরিদত্ত গোবিন্দং চরণারবিন্দম্। ବୋଲ ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। ପିଲା। ଓ ମା। ଇହାଦେ ଦଣ୍ଡ।